ଆଏଜ୍ ଆମେ ସକାଲ ଧର୍ମୁ ବିନା ଗାଧି ପାଧି କରି ଏତେ ରେଡି ହେଇକରି କାହିଁ ଯାଉଛୁ ଯେ ଜାନିଛ? ନାଇଁ। ତ ଆଏଜ୍ ଆମକୁ ସୁଟିଂର ଗୁଟେ ବହୁତ ବଡ଼ ଅଫର ମିଲିଛେ, ହେଥିର୍ ଲାଗି ପୁରା ଫ୍ୟାମିଲି ଯାଉଛୁ ସୁଟିଂରେ। ବହୁତ ଉସତ ହେଇକରି ରାନୀ ଦେଖିପାରବ, ଫୁଲ ଖୁସ୍ ହେଇଯାଇଛେ, ଉସତ ହେଇଯାଇଛେ, ଉସତ ମାଡ଼େ ତ ହସୁଛେ। ତ ଇଟା ଦେଖିପାରବ, ଆମେ ପହଞ୍ଚି ଗନୁ ଅଏଁଠାପାଲି। ଅଏଁଠାପାଲି ନୁ ଅଏଁଠା ଚାଟି କରି ଆମେ ପହଞ୍ଚି ଗନୁ ଜମାଦାରପାଲି। ତାର୍ ପରେ ଆମେ ପହଞ୍ଚି ଗନୁ ଇନକେ। ଇନୁ ବବି ଗୁଗଲ ମ୍ୟାପରେ ଚେକ୍ କଲା ଆଉ ଜନା ପଡଲା କି ଯିବାର ଥିଲା ଆମକୁ ସେନକେ। ତାର୍ ପରେ ଆମକୁ ଟିକେ ଲେଟ୍ ହେଇଗଲା ଯେ ଆମର ଡାଇରେକ୍ଟର ଆମକୁ କଲ୍ କଲେ ଆଉ ଇଂଲିଶରେ କାଣା କହିଲେ ଯେ ମୁଇଁ ବୁଝି ନା ପାରିଲି। ଆଉ ବବିକେ ଦେଇଦେଲି ମୋବାଇଲ। Nimda, dozra telmi, har tabush krak oikinim bomla. ଆରେ, କହୁଛନ୍ କି ଦୁଇ ଖଣ୍ଡ କଷ୍ଟ୍ୟୁମ ଧରିଛ କି ନାଇଁ? ଇବା ଦୁଇ ଖଣ୍ଡ କାଣା, ଦୁଇ ବସ୍ତା ଇନୁ କଷ୍ଟ୍ୟୁମ ଧରିଛେ ମୁଇଁ ଯେ। ତ ଇନୁ ବବି ଛାଡି କରି ଆମକୁ ଯାଉଛେ ହେନକେ। ଆଉ ରାନୀ ଆଉ ମୁଇଁ ଦେଖୁଛୁଁ କାବା ହେଇକରି। ତ ଇନୁ ବବି ଖାଉଛେ ଗୋପ ଗୋପ କୁରକୁରେ। ଆଉ ଇନୁ ଆମର ଗାଡିର ପେଟ୍ରୋଲ ସୋଲୋ ଲୋଲୋ ସରିଗଲାନ। ତ ଭରି ଦେନୁ ତେଲ। ହେଟା ଫେର୍ 300 ଟଙ୍କାର। ତ ଆଛେନ୍ ଆମେ ଇନୁ ଯିବାର ଲାଗି ରେଡି ଥିନୁ। ଆଉ ଆଛେନ୍ ଆମେ ପହଞ୍ଚି ଗଲୁ କାଲୁ ନଗରୀ। ତ ଇନୁ ବହୁତ ଲୋକ୍ କଲାକାର ବନିକରି ଯାଇଛନ୍। ତ ଆମେ ବି ଉସତ ହେଇଯାଇଥିନୁ କଲା ହେବାର୍ ଲାଗି। ତ ଇଟା ଆମେ ପହଞ୍ଚି ଗନୁ ସୁଟିଂ ସେଟ୍‌କେ। ଆଉ ଇଟା ମୁଇଁ କରୁଛେଁ ଆକ୍ଟିଂ, ବବି ଖାଉଛେ ଆଉ ମୁଇଁ ଦେଖୁଛେଁ। ଇଟା ଅଛେ ଆମର ସିନ୍। ଆଉ ଇନୁ ତମେ ମାନେ ଦେଖିପାରବ ବହୁତ ସୁନ୍ଦର ସୁନ୍ଦର ଫୁଲ୍। ଆଉ ଇଟା ମୁଇଁ ତମକୁ ବନଉଛେଁ ବିନ୍ ମୌସମ ଏପ୍ରିଲ ଫୁଲ୍।